ཚང་མ་ལ་ཇུ་ལེ། ས་ལམ། དེ་རིང་བོད་ལ་དྭགས་ཨན་ཨེམ་པློའི་མེནཊ་ཡུཐ་ཨེ་སོ་སི་ཨེ་ཤན་ནི་སྐུལ་མའི་ཀ་ཡང་དེ་རང་མཉམ་པོ་མཉམ་པོ་ཨོལ་ལ་དྭགས་སི་ཊུ་ཌེནཊ་ཡུ་ནི་ཡན་ནི་དེ་ནས་སྐུལ་མའི་ཀ་ང་དང་ཚང་མ་དེ་རིང་གླེ་པོ་ལོ་གྲའུན་ཌི་ནི་ཀ་འཛོམས་མ་མཛད་དེ་ནོག། དག་ས་སྔོན་ལ་ནོར་བུ་དོན་གྲུབ་བི་ཞིབ་གསལ་བཅོས་ཏེ་དེ་ནས་དེ་རིང་ཅིའི་ཕིའ་ང་དང་ཚང་མ་པོ་ལོ་གྲའུན་ཌི་ནི་ཀ་བིང་གོས་ཟེར་ཁན་ནི་ནང་དོན་ནི་སྐོར་ལ་ཁོང་ཞིབ་གསལ་མཛད་དེ་མོལ་ལ་མཛད། ངས་དེ་རིང་ཡིན་ན་ང་དང་ཨན་ཨེམ་པློ་ཡིཌ་ཡུཐ་ནང་ལ་དྭགས་སི་གཞོན་ནུ་གུན་ནི་དེ་ནས་ཅི་དཀའ་ལས་བར་དོ་ཡོད། ཀ་དོར་ས་གུན་ཁུར་ཏེ་དེ་རིང་ངེད་ཅག་རང་ཚང་མ་ཐག་རིང་ཐག་རིང་ནས་སྐྱོད་དེ་ད་དེ་རིང་པྲོ་ཊེསཊ་ལ་བིང་སྟེ་དེ་ན་གུན་སྐོར་མ་གཏོགས་དུས་པ་རིག་ཡང་ཐོས་དེ་རིང་ཨི་ཀ་ཁྱོང་སེ་མན། ཅི་ཞུ་ན་ང་དང་ཚང་མ་ཐུགས་རྒྱུས་སུ་རོགས། ག་ཟུག་དེ་ནས་དཀའ་ངལ་བར་དོ་ཞིག་ང་དང་ལ་དྭགས་སི་གཞོན་ནུ་གུན་ལ་ཡོད། དེ་འདྲ་ཙོགས་དཀའ་ལས་བར་དོ་ང་དང་ལ་དྭགས་སི་མི་མང་ཚང་མ་ཡོད་དེ་ང་དང་། དག་ས་ཐོས་ཟད། ང་དང་ལ་དྭགས་པ་ཚང་མས་ཆོས་ལུགས་ལ་དབྱེ་བ་མེད་པ། རིགས་ལ་དབྱེ་བ་མེད་པ། བྷ་ར་ཏི་ཡ་ཇན་ཏཱ་པར་ཊི་ནཱ་རེན་དྲ་མོ་དི་དབུ་བཞུགས་སེ་ཨི་གཞུང་གི་ཕྱོགས་ནས་ལ་དྭགས་ཁ་ཆུལ་ནས་སྤེལ་ཏེ་ཡུ་ཊི་ཆ་དང་བཅས་པ་ཚང་མའི་ཕྱོགས་ནས་མ་ནས་སྙིང་ནས་ཁོང་ང་ཐུགས་རྗེ་ཆེ་ཞུས་པིན། ང་དང་དགའ་བསུ་མཛད་པིན། ང་དང་མཉམ་པོ་མཉམ་པོ་ང་དང་དེ་རེ་བ་ཡོད་པིན། གི་དེ་རིང་ཚུགས་པ་ཁ་ཆུལ་ནང་མཉམ་པོ་ཡོད་དེ་ང་དང་ཅི་གོ་བསྡུར་འདི་ཚར། ཅི་དཀའ་ངལ་བར་དོ་ང་དང་ལ་དྭགས་སི་མི་མང་ལ་མཐོང་བ། དེ་ཚང་མ་ཡུ་ཊི་གྲུབ་སྟེ་སྟིང་ནས་མ་ལ་མོ་ནང་མཉམ་པོ་ང་དང་སེལ་ཐུབ་ཅེས་ཡོད་ཀ། ཅི་ཞུ་ན་ང་དང་ཚང་མ་དེ་རེ་བ་ཡོད་དེ། ཡུ་ཊི་གྲུབ་སྟེ་སྟིང་ནས་ཕི་རི་ཐོག་ནས་འགྲོ། ཡར་རྒྱས་སི་ཐོག་ནས་འགྲོ། སྤྱི་ཚོགས་ཀྱི་ཐོག་ནས་འགྲོ། ཅི་དབང་ཆ་ཚང་མ་ང་དང་ལ་དྭགས་པའི་མི་ཐུགས་བདེ་དུ་ལེ་ཕི་ཡ་ཀ། ལ་དྭགས་སི་མི་མང་སི་ལག་ལ་ལེབ་ཡིན་བསམ་སྟེ་ང་དང་རེ་བ་ཆེན་མོ་ཡོད་པིན་ང་དང་། ཡིན་ནའང་ཚང་མ་ཐུགས་རྒྱུས་སུ་རོགས། ཐོ་རེ་ཨོག་ཊོ་བར་རི་ཚེས་31 གི་ཞག་ག་ཡུ་ཊི་ལག་ལེན་ནི་ནང་ཁྱོངས་ཏེ་ལོ་གཉིས་ང་དང་ཆ་ཅེས་སེ་ནོག། ཨི་རིང་ལ་ང་དང་ངེད་ཅག་རང་གཞོན་ནུ་གུན་ནི་དོར་ས་གཅིག་པོ་མན་པ་ན། ལ་དྭགས་ཡོངས་སེ་ང་དང་མི་མང་སུ་རེ་ཅི་དཀའ་ལས་བར་དོ་ནང་རེ་བ་རེ་འདོད་ཡོད་ང་དང་། དེ་རུབ་ཅེས་དེ་གུན་འགྲུབ་བཅུག་ཅེས་སི་ཕི་ཡ། ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ནས་ཅི་ཞིག་ལ་སིལ་ལི་ཁུལ་ཟེར་ན། ང་དང་ཚང་མ་དེ་རིང་བཤད་རྒྱུ་ཞིག་མི་འདུག། ང་དང་ཚང་མ་བསྟན་རྒྱུ་ཞིག་མི་འདུག་ང་དང་། དེ་རིང་ང་དང་ཚང་མ་དེ་རིང་གཞོན་ནུ་གུན་ནི་དཀའ་ངལ་བར་དོའི་སྐོར་ལ་ཨི་ཀ་འཛོམས་པ་རེ་ཕར་ལ། ཚང་མའི་སང་སྔུན་ལ་ད་ངས་All Ladakh Unemployed Youth Association ཐི་ཕ་དང་ལ་བཤད་པ། དེ་ན་ཙོགས་ལ་ཙམ་ཞིག་ང་དང་ལ་དྭགས་སི་ནང་སི་ཊུ་ཌེནཊ་ཡུ་ནི་ཡན་ཡོད། དེ་གུན་ནི་ལ་བཤད་པ་མེམ་བར། དེ་རིང་ཨི་ཀ་འཛོམས་སེ་འཛོམས་མ་མཛད་དེ་ཡོད་མཁན་ཙམ་ཞིག་ང་དང་གཞོན་ནུ་གུན་ཡོད། དེ་ཚང་མ་བཀྲ་ཤིས་བདེ་ལེགས་འབུམ་པ་རིག་ཞུ། དེ་རིང་ཨི་ཀ་ལི་ཀོ་མ་ཞི་བའི་ཐོག་ནས་ངེད་ཅག་རང་མཛད་ད་མཛད་ང་དང་། ཧ་ལམ་གྱི་ང་དང་པྲོ་བོ་ཀེ་ཤན་མ་མང་པོ་ཡོད་པིན་ང་དང་། དེ་རིང་ཨི་ཞག་ང་དང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཡིན་འགྲོ། ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ཡིན་འགྲོ། ཁོང་གུན་བརྒྱུད་དེ། ཉེ་ཞ་རང་ང་ཡི་དེ་རིང་པྲོ་ཊེསཊ་པོ་ཧག་ཅེས་དང་། ཡིན་ནའང་ཉེ་ཞ་རང་ཐུགས་མི་བཅུག་ཅེས་སི་ཕི་ཡ་མི་འདྲ་མི་འདྲ་ཉག་བཀལ་ཏེ་ཡོ་ཧག་ཅེས་སི་ང་དང་བརྩོན་འགྲུས་ཅོས། ངས་ཚང་མའི་སང་སྔན་ལ་ང་དང་ཌིས་ཊྲིཀ་མེ་ཇིས་ཊྲེཊ་ཌེ་པུ་ཊི་ཀ་མི་ཤི་ནར་ཁོང་གི་ནེ་ཀ་ས་ན་འགྲོ་ཤེས་ང་དང་ཡིན་ན་མདུན་ལ་ཁོང་ལ་སྐུ་ཡོད་དེ་ནོག། ཁོང་གི་ནེ་ཀོན་ཌེམ་ཅོས། ཉི་མ་མང་པོའི་སྔུན་ལ་ང་དང་ཨི་པྲོ་ཊེསཊ་མ་ཅོ་ཅེས་ས་ངེ་ཞེ་ནང་ངོས་ཀྱི་ཞུ་བ་ཕུལ་དང་། ཅི་ཡང་མ་བཏང་སྐ་ང་དང་ནང་པ། དེ་རིང་ལ་དྭགས་ལ་ད་ཕ་144མེད། དེ་རིང་ལ་དྭགས་ལ་ཡང་རྒྱ་གར་རི་ཡུལ་སོགས་ལ་ཀོ་ཝིཌ་19ནི་ཨེས་ཨོ་པི་ནང་ང་དང་ཨག་ཞ་མེད། ཁྲིམས་སི་ཐོག་ནས་མང་ལུགས་སི་ཚིར་ཀའི་ཐོག་ནས་ང་དང་ལ་དྭགས་པ་ཚང་མ་ སུ་ཞིག་གི་ནང་རྒྱ་གར་རི་རྩ་ཁྲིམས་ནང་ལྟར་མང་ལུགས་སི་སྲིད་ཀ་ནང་བཞིན་ང་ཏང་ར་འགྲོ་དོན་འགྲུབ་ཅེས་སི་ཀ་པྲོ་ཊེསྚ་ཅོ་ཅེས་སི་ང་ཏང་ཧག་ཡོད། རྩ་ཁྲིམས་མི་ནང་བ་ཡོད། ཁྲིམས་སི་ང་ཏང་རྒྱབ་འགལ་ཡོད། ཏེ་བོ་ཨི་ཝིན་ཞིག་དང་ཌིས་ཊྲིཀ་མེ་ཇིས་ཊྲེཊ་རེ་ཅི་ཡ་པྲོ་ཊེསྚ་ང་ཏང་ཅོ་ཅེས་སི་ལ་ང་ཏང་མ་སལ་ཀ། ཨི་བོ་སལ་དོ་ནེ་ཉེ་ཞའི་པྲོ་ཊེསྚ་དེ་རིང་གླེ་ཁྲོམ་སེ་ཀ་ཅོ་ཅེས་ཨིན་པིན་ང་ཏང་ཨི་རྒྱལ་ས་བོ། དེ་རིང་ཏེ་ཀ་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཨེན་ཨེཆ་ཌི་སི་གུན་ནེ་ཟུང་འབྲེལ་ལ་ཏེ་ཀ་ཁོང་དང་ཉེ་ཐུབ་ཅིག། ཉེ་ཞ་ང་ལ་ཨི་པྲོ་ཊེསྚ་མ་ཤེས་དེ་ཏེ་རང་སོང་ཏེ་སྟིང་ནེ་ནང་བ་ཞུ་བ་ཁུལ་ཏེ་སྟིང་ནེ་ཁོང་ཨི་གྲ་སྒྲིག་པོ་ཅོས་ཏོ། ཅི་ཕི་ཡ་ཅོས་ཀ། དེ་རིང་དག་ས་དོན་དུ་བའི་མོལ་ཁན་ནང་བཞིན་ལ་དྭགས་པུ་ལིས་ལ་ངས་བསྟོད་པ་ཕུལ་ལེ། ལ་དྭགས་པུ་ལིས་སི་ཏེ་ནེ་ཁོང་ངི་ཕྱོགས་ནེ་ཉེ་ཞའི་སི་ཊུ་ཌེནྚ་ཡུ་ནི་ཡན་ནི་འོ་ནེ་དེ་གུན་ནང་ངེ་པོ་ཁོང་ནང་ཀབ་ཅོས་ཏེ་ཞི་བའི་ཐོག་ནེ་ཁོང་ངི་གྲ་སྒྲིག་པོ་ང་ཏང་ཅོ་ཅེས་ལ་དང་བ་སལ་ཏོ་ང་ཏང་། ཨི་ཟུག་པ་དེ་རིང་ང་ཞའི་ཨེ་པེགས་བོ་ཌི་ཨིན་དོ། ཏེ་བོ་རང་ཙམ་ཞིག་ང་ཏང་ཆོས་ཚོགས་ཡོད། ཡང་ཙམ་ཞིག་ཤི་རེ་པར་ཊི་སུ་སྐྱོད་ཏོག་སུ་མ་སྐྱོད་ཏོག། སྐྱོད་ཁན་ཚང་མ་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊི་སྤྱི་འཐུས་མང་པོ་ཨི་ཀ་ཕེབས་སེ་དུག། ཉེ་ཞ་རང་ང་སཔོར་ཊ་ལ་ང་ཞ་ཡོངས་ཏེ་ཨིན་པིན། དེ་རིང་གལ་ཏེ་དགག་བྱ་བཏང་སྟེ་ན་ང་ཞའི་མདུན་ལ་བིང་སྟེ་ས་གོ་དང་ང་ཞའི་སོང་སྟེ་ང་ཞའི་ཅོ་ཅེས་ཡོད་པིན། དེ་རིང་ཉེ་ཞ་རང་ཨི་པྲོ་ཊེསྚ་པོ་ཕེལ་ཚར་ཅིག་ཅེས་མེད་པིན་ང་ཞའི། ཨིན་ནའང་དེ་རིང་ཉེ་ཞའི་སི་ཊུ་ཌེནྚ་ལི་ཌར་གུན་ནེ་ལ་དྭགས་པུ་ལིས་དང་མཉམ་པོ་ཉེ་ཞའི་ཀབ་ཟ་སྟེ་ག་ཟུག་ཞི་བའི་ཐོག་ནེ་ཅོ་ཅེས་སི་སྐབས་ཤིག་སོང་ཏོག། ཏེ་བོའི་ཐོག་ག་དགའ་བསུ་ཞུ་ཡིན་ཅིག་དང་ང་ཞའི་ཚང་མ་ཉེ་ཞ་རང་དེ་རིང་ཨི་ཀ་ཚོགས་གཙོ་ལ་ང་ཞའི་མཇལ་པིན། ཡང་ཉེ་ཞའི་ཏེ་བོ་ལོ་ཁེལ་བོར་ར་ཟ། ནམ་ཉེ་ཞ་ཧོས་དང་ང་ཨེ་པེགས་བོ་ཌི་སོས་ཚུལ་ལ་ལ་དྭགས་ནང་སོ་སོའི་འུ་སྐྱོང་ཚོ་ལ་ཉེ་ཞ་རང་ཏེ་ལོ་ཁེལ་བོ་ཕུལ་ལ། ནམ་མཇལ་ཧོས་དང་ཅི་ཅོ་ཧོས་དང་ང་ཞའི་ཏེ་ཡ་རིན། དེ་རིང་ངས་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ལ་ཏེ་བང་ཟེར་ཅེས་ཨིན། དེ་རིང་ངས་ངོ་རྒོལ་མེད་ན། ཉེ་ཞ་རང་སི་ཊུ་ཌེནྚ་ཚང་མ་མང་ཆེ་ཨི་ཀ་སྐྱོད་དེ་ནོག། ང་ཞའི་ཨེ་པེགས་བོ་ཌིའི་ཕྱོགས་ནེ་སི་རིབ་ལ་དྭགས་སི་མི་མང་ས་ཉེ་ཞ་ཕྱོགས་སྐྱོར་མཛད་ཟེར་ཅེས་སི་ཨ་པིལ་ཞིག་མ་གཏོགས་ང་ཞའི་ཕྱོགས་སུ་མེད་པིན་ང་ཏང་། གལ་ཏེ་ཡུ་ཊི་ཨེཌ་མི་ནིས་ཊྲེ་ཤན་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ཨེན་ཨེཆ་ཌི་སི་གུན་ནེ་ཉེ་ཞ་རང་ཅི་གོང་ས་ཞིག་དེ་རིང་ཨི་ཀ་བོར་ར་ཟ། ཏེ་གུན་ནེ་ཀ་མགྱོགས་པ་ནང་མགྱོགས་པ་ལ་སིལ་ཀ་ཏེ་མ་ཕུལ་ན། རྟིང་མ་ང་ཞའི་ཕྱོགས་ཏེ་ལ་དྭགས་སི་མི་མང་སྐུལ་ཏེ་ཐོང་ཅེས་ཨིན་ང་ཞའི། ཏེ་ཟ་ནེ་ང་ཞའི་ཉེ་ཞ་ཏེ་ལོ་ཀལ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ལ་ཕུལ་ཉན་ཅེས་མེད། ཨི་ཟུག་ཞི་བའི་ཐོག་ནེ་ཆེན་ཟེར་ཏེ། ང་ཞའི་མང་པོ་སོང་སྟེ་ལ་དྭགས་སི་མི་མང་སེ། ལ་དྭགས་སི་མི་མང་ཚོ་ལ་ཚོ་ཆད་མང་པོ་ཡོངས། བར་དཱཤ་མང་པོ་ཅོས་པིན། ད་ང་ཞའི་བར་དཱཤ་ཅོ་ཅེས་མན། དེ་རིང་ངས་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ལ་སྤང་པོ་དང་། ཁྱོད་ཞ་ལ་དྭགས་སི་གཞོན་ནུ་གུན་ལ་ཤོ་མ་ཤོ། ཁོ་མ་ནང་མེད་མ་ཅོ། ངས་ཏེ་བོ་ཞུ། དེ་རིང་རྒྱ་གར་གཞུང་ངང་ཞུ། ཡུ་ཊི་ཨེཌ་མི་ནིས་ཊྲེ་ཤན་ལའང་ཞུ། ཨེན་ཨེཆ་ཌི་སི་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ལའང་ཞུ། ལ་དྭགས་པོ་ཁ་ཤུལ་གྱུར་མ་བཅུག། ལ་དྭགས་ནོར་ཨིསྚ་གྱུར་མ་བཅུག། ང་ཞའི་ལ་དྭགས་པ་ཚང་མ་ཀ་ཆོས་ལུགས་ལ་བརྟེན་ཁན་ནི་ནང་རྒྱ་གར་རི་ས་ཁྲིམས་མ་རྩི་ཁན་ནི། ལ་དྭགས་རྒྱ་གར་རི་ཁག་ཨིན། ལ་དྭགས་པ་ཚང་མ་རྒྱ་གར་རི་སྲུང་སྐྱོབ་བི་ཕི་ཡ། ལོ་70་དོན་གྲངས་སི་ཕར་ལ། ང་ཞའི་ཚང་མ་ལ་དྭགས་སི་ཕྱག་དར་རི་སྲུང་སྐྱོབ་བི་ཕི་ཡ། ལ་དྭགས་སི་ས་མཚམས་རི་སྲུང་སྐྱོབ་བི་ཕི་ཡ། ང་ཞའི་ཚང་མ་དེ་རིང་ཚུགས་པ་ཅི་ཅི་གོར་བ་ནི་ང་ཏང་སེ་མ་ཏང་སེ། ང་དེ་རིང་མ་ཆེར་ཀ་ཡོང་བ་ར། རྒྱ་གར་གཞུང་ངི་ང་ཏང་ལ་དྭགས་པ་ནུ་ཀ་ཡིད་ཆེས་བོར་ར་མི་འདུག། ཐེ་ཚོམ་ཅོ་རུ་ཁོང་ངི། དེ་རིང་ངེ་ཐོབ་ཅིག། ཐིག་སེ་ཀོན་ཕ་རེན་སི་ལའི་བྲེ་རི་ནང་རྒྱ་གར་གཞུང་ནེ་དེ་རེ་དེ་ན་སྡེ་ཁག་རིག་གི་འཐུས་མི་ནང་ མང་ཆེ་དམག་མི་ནང་པེ་ར་མི་ལི་ཊ་རི་དཔོན་པོ་མང་པོ་ཞིག་སྐྱོད་དེ་ཐིག་སེ་ཀ་ལ་དྭགས་སི་ཇི་ཨོ་པོ་ལི་ཊིགས་དེ་གནས་ལུགས་སི་སྐོར་ལ་སང་ལོའི་སྔར་མི་ཊིང་ཞིག་སོང་ཏོག་ཟེར་འདུག་ང་ད། དེ་སང་ལོའི་མི་ཊིང་ཡིན་ན་ང་ད་ཤ་དེ་ཨེམ་པི་སབ་སྐྱོད་ད། ལ་དྭགས་རང་སྐྱོང་ཚོགས་པའི་འཐུས་མི་ཀུན་སྐྱོད་ད་ང་ད་ཁོང་སྤྱི་འཐུས་ཚོ་རང་ཤ་བོད་ཀ་ནི་འདྲ། ཁོང་གི་རེ་འདུན་ལ་མན་པང་། དེ་ནང་སྤེ་ར་མང་པོ་ཞིག་སོང་ཁག་ལ་དྭགས་སི་ཇི་ཨོ་པོ་ལི་ཊིགས་སི་སྐོར་ལ། དེ་ནང་དེ་འོ་ཟེར་འདུག་ལོ། ལ་དྭགས་པ་བོད་གྱུར་ཏེ་འདུག། ལ་དྭགས་པའི་རྒྱལ་བ་རིན་པོ་ཆེ་ཀ་ཡིད་ཆེས་བོར་འདུག། ཁོང་གིས་ང་དང་ལ་དྭགས་པ་ཀུན་དེ་རིང་ཚུགས་པ་རྒྱ་གར་རི་ཕི་ཡ་ཨི་ཟུག་ཀུར་བཱ་ནི་བཏང་མཁན་པོ་ནང་མི་ནང་མ་བོར་རེ་ཀ་ང་དང་ཐེ་ཚོམ་ཅོ་རོགས་ལོ། ཨི་སྤེ་ར་མ་ཆུང་ངུན་ཅིག་མ་ནོག། ཅི་ཨི་རྒྱབ་པ་ཅི་དོན་མན་ཆ་ཡོད་ཀ། དེ་བོ་ཚང་མ་ང་དང་ཚང་མ་ཧ་གོ་གོ་ཤེས་ན། ང་ཅག་ལ་དྭགས་སི་ཨེ་པེགས་བོ་ཌི་ལ་དྭགས་སི་ཆོས་ཚོགས་ཚང་མ་ལ་དྭགས་སི་མཁས་པ་ཚང་མ། དེའི་ཐོག་ང་ཅག་ནང་ཁུལ་ང་ཅག་ཐབས་ཤོད་ཅེས་ཡིན། ང་ཅག་རྒྱ་གར་གཞུང་བ་དྲི་ཅེས་ཡིན་དེ་རིང་། ང་ཅག་ལ་དྭགས་པ་ཀུན་ནས་རྒྱ་གར་ལ་གནོད་ཅེས་སི་ཀ་ལ་སྤོ་ཅོས་ཏོ། ང་ཅག་རྣམས་རྒྱ་གར་ནས་ས་ཐི་མ་སི་ཡ་མེད་ཟེར་ཏོ། ང་ཅག་རྣམས་རྒྱ་གར་ནས་ཨ་ཟ་དི་དགོས་ས་ཟེར་ཏོ་ང་དང་། དེ་རིང་ང་དང་ལ་དྭགས་པ་ཚང་མས་ལ་དྭགས་སི་ཕི་ཅི་རྡོག་ཏོན་ཅིག་ཅོ་ནང་རྒྱ་གར་རི་ས་ཐི་ནང་ངོས་ནང་བོར་ཏེ་མང་ལུགས་སི་ཕྱིར་ད་སྟིན་ཅིག་དང་ཞི་བའི་ཐོག་ནས་ང་དང་ཅོས་སྐབས་ང་དང་དེ་རིང་རྒྱ་གར་གཞུང་ཡིན་འགྲོ་ཡ་སུ་རི་ཡི་ཟུག་སྤེ་ར་ཁྱི་ང་འགྲོ། དེ་གུན་ནི་ཀ་ཅང་དོན་ཚ་མེད་ཅང་བ་ཇ་མེད། ལ་དྭགས་པའི་ཀ་ཤག་ཆོ་ཅེས་སི་ཕི་ཡ། ལ་དྭགས་པ་གུན་རྒྱ་གར་རི་མི་སེར་མན་ཟེར་ཅེས་སི་ཕི་ཡ། དེ་རིང་ཚང་མ་ཐུགས་རྒྱུས་སུ་ང་དང་ཨེ་པེགས་བོ་ཌི་ཅི་ཕེ་ཚུགས་དགོས་སོང་ད། ང་དང་ལ་དྭགས་ལ་ཡུ་ཊི་ཐོབ་སྟེ་སྟིང་ནས་ཁ་ཆེ་ནང་མཉམ་པོ་ཡོད་ཙ་ནས་337་སེ་ཅི་སྲུང་སྐྱོབ་ཡོད་ཡོད། དེ་བ་ང་དང་རྒྱབ་འགལ་ཅོ་ཏེ་ང་ལ། འཐེན་དགོས་ཟེར་ར་ཏེ་ང་དང་། ཅི་ཟེར་ད་དེ་བོ་འཐེན་ཏེ་མ་སོང་ང་དང་ལ་དྭགས་ཁ་ཆུ་ནས་སོ་སོ་པེ་ཉན་ཅེས་མེད་པིན། ལ་དྭགས་ལ་ང་དང་ཡུ་ཊི་ཚད་དང་ཉན་ཅེས་མེད་པིན་ང་དང་། ལེ་ཀིན་དང་ཡུ་ཊི་ཚད་ཐོབ་སྟེ་སྟིང་ནས། ད་དེ་སྲུང་སྐྱོབ་པོ་མེད་མཁན་སོང་སྟེ། དེ་སྲུང་སྐྱོབ་པོ་ང་དང་ཧོ་ཟོམ་སོང་སྟེ་ཡིན་པ་སང་། ཌོ་མི་སའིལ་ལོ་ང་དང་ནམ་སྤེལ་ཅེས་སི་ང་དང་སྤེ་ར་འདི་ང་ཅིག་ང་ཞེ་ཨེ་པེགས་བོ་ཌི་དག་ས་ཌོ་མི་སའིལ་ལོ་ང་དང་དོན་གྲུབ་ལ་ཡང་ཡིན་པ་ཐོས་པིན་ང་ཟ། ཁ་ཆུ་ཇམ་མུ་ཀ་ཤི་མིར་རི་ཁ་ཆུ་ལེ་ལྡན་ནི་ཀ་ཀ་ཏེ་ཌོ་མི་སའིལ་ལོ་མཐོང་བ་ན་ང་ཞེ་ལ་དྭགས་ས་ཧོ་ས་མེད་ཟེར་པིན་ང་དང་། ཅི་ཡ་ཞུ་ན། དེ་ཁྱོང་ན། དེ་ནས་ལ་དྭགས་པོ་དེ་རིང་འུ་ར་བེ་ཀན་ཙོགས་ཤིག་ཚང་མ། ང་དང་མི་གྲངས་ཉུང་ཅིག་མ་ནི་མེད་ཀ། ང་དང་ཁ་ཆུ་ལེ་བེ་ཏེ་ཡུ་ཊི་སོ་སོ་ཅི་ཡ་ཧོ་ས་ཏེ། ང་དང་ངོ་རྟགས། ང་དང་རིག་གཞུང་ང་དང་སྐད་ཡིག་གི། ང་དང་ས་གཞི་རྡོ་སྐྱ་ང་དང་ཨེན་ཝའི་རོན་མེན་ཊ་དེ་ཚང་མའི་སྲུང་སྐྱོབ་བེ་ཀ་ཡ། ང་དང་སོ་སོ་བེ་ཅན་ཟེར་ར་ཀ། ད་ཡུ་ཊི་གྱུར་ཏེ་སྟིང་ནས་ཨི་ཟུག་ཌོ་མི་སའིལ་ལོ་ཞིག་ཁྱོང་ངོ་། ཀ་བེ་བཞག་སྟེ་དེ་ནས། རྒྱ་གར་རི་ཀ་ཡུལ་ལྗོངས་ཤིག་ནས་ལ་དྭགས་ལ་ཡོང་སྟེ་ང་དང་ས་སྐྱ་དེ་ཀ་ཁོང་ནས་ཉན་ན་ན། ས་སྐྱ་སེ་བདག་པོ་བསྒྱུར་ཉན་ན་ན། ལ་དྭགས་ལ་ཡོད་དེ་ཚོང་ཚང་མ་ཁོང་ལེན་ཉན་ན་ན་ལ་ག། ང་དང་གཞོན་ནུ་གུན་ནས་ལ་སྣ་གུན་ནས་ཀ་ཁོང་ཡོང་ཉན་ན་ན། དེ་ནས་ང་དང་ལ་དྭགས་སི་སྲུང་སྐྱོབ་ཀ་རུ་སོང་ང་དང་། དེ་ཕི་ཡ་ཨེ་པེགས་བོ་ཌི་བརྒྱུད་དེ་ང་དང་། ལ་དྭགས་སི་སྲུང་སྐྱོབ་པའི་ཕི་ཡ་ང་དང་། སིགས་ཤེ་ཌུལ་ལེ་ང་དང་དེ་སྲུང་སྐྱོབ་པོ་ང་དང་ཚར་ཀ། ལེ་ཇིས་ལེ་ཅར་ང་ཏང་སར་ཀར་དག་ས་ང་ཏང་སི་ཊེཊ་ཧུཌ་ཟེར་ར་ནོག་ང་ཏང་། ད་ཏེ་བོའི་ཀ་དང་ངེ་ཟེར་ཨ་སན་ཏེ་ཉིན་ཐུབ་རང་ཨེ་པེགས་བོ་ཌི་ང་ཏང་མི་ཊིང་ཞིག་ཅོས་པིན། ཏེ་ན་པར་ཊི་ཅིག་ཅིག་གི་ཐུགས་མི་ཡོད་སྐྱོད་དེ་ང་ཏང་མ་ཧྲན་ཏེ་ཅེ་ལེན་ཇ་ཏེ་ན་སོང་བ་སི་ཊེཊ་ཧུཌ་དེ་མ་སླེ་ཀ། ལེ་ནང་ཀར་གིལ་མཉམ་པོ་ག་ཟུག་ཡོངས་ཏེ་ནོག། ལེ་པ་འུན་ཀར་གིལ་ནང་མཉམ་པོ་ག་ཟུག་སོང་སྟེ་ནོག་ཅི་ཡ་སོང་སྟེ་ནོག་ཟེར་ཀ་ནི་སྤེ་ར་མང་པོ་ཞིག་ཕིངས་སོང་ཨ། ང་ཏང་ཚང་མ་ཐུགས་རྒྱུས་ཆེ་ནོག། རང་རྒྱ་གར་གཞུང་ཕྱོགས་ནས་ང་ཏང་ཡུ་ཊི་ཚབ་བཏང་ཟ་ནས་ལེ་ཡ་སོ་སོ་ཀར་གིལ་ལ་སོ་སོ་བཏང་སྟེ་མེད་ཀ། ཀར་གིལ་ནང་ལ་དྭགས་གཉིས་ཀའི་བར་ལ་ང་ཏང་ཡུ་ཊི་གཅིག་གཅིག་ཡོད་ཀ། གལ་ཏེ་སྟེ་ན་བི་ཇེ་པི་ཡ་ཐེ་ཚོམ་ཡོད་པས་ན། ལེ་ནང་ཀར་གིལ་གཅིག་ཅོས་ཏེ་ཡུ་ཊི་ཡོད་དེ་ང་ཏང་ལ་དྭགས་ལ་གྱོང་ཡོང་ཅེས་ཡོད་ན། ནང་པ་ཀུན་ལ་གྱོང་ཡོང་ཅེས་ཡོད་ན། ཡ་ཀར་གིལ་ལི་ཕྱི་པ་ཀུན་ལ་གྱོང་ཡོང་ཅེས་ཡོད་ན། ཡི་ཟེར་ན་ལ་དྭགས་ན་ཀར་གིལ་གཅིག་ཅོས་ཏེ་ཡུ་ཊི་ཅི་ཡ་བཏང་ཐུབ། ལེ་ཡ་སོ་སོ་བཏང་ཆོག། ཀར་གིལ་ལ་སོ་སོ་བཏང་ཆོག་ཟེར། དེ་རིང་ཡུ་ཊི་གཅིག་ཡིན་པ་ནི་ཕར་ལ་ཐོ་རེ་སོ་ལུ་ཤན་ལ་ང་ཏང་གཅིག་མ་ནི་ཐོབ་ཅེས་མེད་ཀ་ང་ཏང་། ཡང་ཏེ་སོ་ལུ་ཤན་ཐོབ་ཅེས་སི་ཕི་ཡ། དེ་རིང་ད་ལྟའི་སི་ཊུ་ཌེནཊ་ནི་ཉེ་ཞའི་མ་སླ་སྐར་མ་ཆུང་ཅིག་ཡིན་པ་ང་ཏང་། ཏེ་བོ་ཁོང་ང་ཅོ་གོ་ཆོད་ད་མེད་ན་ཡུ་ཊི་ཨེཌ་མི་ནིས་ཊྲེ་ཤན་ནང་། ཏེ་བོ་ང་ཏང་ལི་ཌར་ནང་ང་ཏང་ཨེལ་ཨེ་སི་སུ་ལ་སོན་གོ་ཆོད་ད་མེད་ན། ཨི་ཟུག་གཏོང་ས་ཆེན་མོ་ཞིག་ཁོང་ང་ཀ་ནེ་ཆོད་ར་ང་ཏང་། དེ་རིང་ཨེ་པེགས་བོ་ཌི་ཕྱོགས་ནེ་ཉེ་ཞ་རང་ཞུ་ཅེས་ཡིན། དེ་རིང་ང་ཞེ་ཅི་དོན་ས་ཞིག་མདུན་ལ་བོར་ཏེ་ང་ཏང་ཨི་ཌི་མཱནཌ་བོ་ང་ཏང་ཅོ། ཏེ་བོ་ང་ཞེ་གོ་མ་ང་ཏང་ཡུ་ཊི་བིད་ལེ་ཇིས་ལེ་ཅར་རེ་སང་ཚད་བབས་ཏེ་མ་ནེ་ཅོས་ཏེ་མེད། ང་ཏང་མ་སྲུང་སྐྱོབ། ང་ཏང་མ་བརྟན་པོ། ང་ཏང་དབང་ཆ་ཚང་མ་རི་དེ་ཐོག་ནེ་སྤྱི་ཚོགས་ཐོག་ནེ་སྤྱི་ས་ཐོག་ནེ་དབང་ཆ་བོ་ལ་དྭགས་སི་མི་མང་སི་གདམ་ཁ་ནེ་ཐུགས་མི་གུ་རི་ཀ་ལ་བ་ཡོང་གོ་ཟེར་ཁན་ཏེ་དོན་ས་མདུན་ལ་བོར་ཏེ་ང་ཞེ་ཅོས་ཏེ། ད་ཨི་ཟུག་དོན་ས་ཆེན་མོ་ཞིག་དེ་རིང་ལེ་ནང་ཀར་གིལ་གཅིག་སོང་སྟེ་མ་གཏོགས། དེ་རིང་རྒྱ་གར་གཞུང་ངི་ང་ཏང་ནང་བ་བཏང་ཅེས་འདུག་ག། ཨེ་པེགས་བོ་ཌི་གོ་མ་ཚུགས་སེ་ཅིག་ངས་ལན་ཐོག་མིས་ང་ཏང་ཌའི་ལོག་སོང་ཀ་ང་ཏང་། ཟླ་དྲུག་གི་ནང་ང་ཏང་ཨི་དོན་ས་ཀུན་སེལ་ལེ་མོལ་ཏེ་ང་ཏང་ལོ་ཁེལ་ཡོང་གི་ང་ཏང་། དེ་རིང་ད་བསམ་སོང་ལོ་སོང་། དེ་རིང་ཚུགས་པ་ང་ཞེ་ཡང་བོད་དེ་མ་བཏང་སེ་ང་ཏང་། ཏེ་བོ་སོང་པ་སང་དེ་རིང་ང་ཏང་གཅིག་སོང་སྟེ་ནམ་ཚུགས་པ་ང་ཏང་མི་སོན་ལ་དྭགས་ས་ང་ཏང་སྲུང་སྐྱོབ་ཐོབ་ཅེས་པོ་མ་ཁག་པོ་ཞིག་འདུག། ཏེ་ཕི་ང་རེ་བ་རག་དེ་རིང་ང་ཏང་ཙམ་ཞིག་ང་ཏང་ངེད་ཀྱི་གཞོན་ནུ་གུན་ནེ་དོན་སེ་ཕི་ང་ཏང་ལེ་ཡ་དག་ས་ང་ཏང་ངོ་རྒོལ་ཅོ། ཀར་གིལ་ལོ་ན་ང་ཞེ་ཁོང་ལོན་ཇུས་ཏོ་ཆ་ཀར་གིལ་ལ་ང་ཏང་ཅོ་འགྲོ། ཅེས་ཞུ་ན་ཡུ་ལ་ཡེ་ལེ་ཅིག་པོ་ང་ཏང་ཐོག་ཏོང་ན་ཆུང་ངེ་དོན་ས་མེད་ཀ་ཀར་གིལ་ཡང་ཡིན་ཀ་ང་ཏང་། སོང་པ་སང་ང་ཞེ་ད་མང་པོ་ཆ་རག་ནི་མང་པོ་མི་ཞུ་ཡུ་ཐོ་ཞིག་ཡིན་ཕི་ཁྱོང་གོ། ཅེས་ཞུ་ན་ཡི་པར་ལ་རམ་སོ་མང་པོ་ཞིག་ག་ད་ཞིག་ཚུགས་སོང་ད། སོང་པ་ང་ཞེ་ཉེ་ཞ་རང་སི་ཊུ་ཌེནཊ་ཀོ་མུ་ནི་ཊི་ཡ་ཏེ་ལོ་ཁེལ་ཕུལ་ཅེས་ཡིན། དེ་རིང་ང་ཞེ་ཡི་ཀ་ཉེ་ཞ་ཕྱོགས་སྐྱོད་ལ་བིང་སྟེ་ཡོད་ན། ཉེ་ཞ་རང་ང་པ་ཝར་པོ་ང་ཞེ་ངོམས་ཏེ་ང་ཞེ་ང་རང་རང་དོ་ཅིག་ཡ་ཁོལ་ཐག་ཆོད་དེ་ང་ཞེ་སེམས་པའི་ནང་མེད། ནང་ངེ་ནང་མེད་ང་ཞེ། དེ་རིང་ད་ཅི་ཁ་ཤས་ཡིན་ངེད་གལ་ཀ་ལ་ང་ད། ང་ཞེ་དེ་རིང་ཉེ་ཞ་ཕྱོགས་སྐྱོད་ལ་ཡོང་ཅེས། ཐོ་རེ་ཀ་ཟུག་སོལ་ཅེས་ཡ་ཉེ་ཞ་རང་ང་ཞེ་རོགས་གོ་ས་ན་ང་ཞེ་བིང་ཅེས་ཡིན་ང་ད། ཡ་དེ་རིང་རྟིང་མཇུག་པེ་ཀ་ཡུ་ཊི་ཨེཌ་མི་ནིས་ཊྲེ་ཤན་ཨེལ་ཨེ་ཌི་སི་ཁོང་ལ་ཏེ་བོ་ཟེར་ཅེས་ཡིན། ཅི་གོང་ས་ཞིག་དེ་རིང་ཉེ་ཞ་གསུམ་བཞི་ཡི་ཀ་བོ་ལ་ཟ་པེ། ཏེ་བོའི་ཀ་ཀ་ཙལ་ལ་སི་མགྱོགས་པ་མ་འགྲུལ་ལ་དེ་རིང་ངས་ཏེ་བོ་ཞུ་ཤེས་ཏོ་ང་ཏང་ལོ་མི་ས་ལ་སྐུ་ལ། ཉེ་ཞ་དང་མི་ཌི་ཡ་ནང་གཟིགས་སེ་འགྲོ། ཉི་མ་གཉིས་སི་སྔུན་ལ་ང་ཏང་ཨེམ་པི་སར་ཌོ་མི་སའིལ་ལོ་སར་ཊི་ཕི་ཀེཊ། སོ་རི། རེ་ཛི་ཌེནཊ་སར་ཊི་ཕི་ཀེཊ་ལེན་ན་མ་ཐེ་ད་སིལ་དར་རེ་ཁ་ནེ་ལེན་ཏེ་ཁོ་ཁྱབ་བསྒྲགས་མཛད་དེ་རེད། ང་དེ་རིང་ཐད་པོ་སོང་། ག་རེ་ཛི་ཌེནཊ་སར་ཊི་ཕི་ཀེཊ་པོ་དེ་རིང་སང་ལོ་གཉིས་སི་སྔན་ལ་ཁྱོང་ཉན་ཅེས་ཡོད་པིན། ལོ་གཅིག་གི་སྔན་ལ་ཁྱོང་ཉན་ཅེས་ཡོད་པིན། ཏེ་ཟ་ནེ་ཨེམ་པི་སར་བོའི་ཅི་མོལ་ཅེས། ཀི་ཌོ་མི་སའིལ་ལོ་མ་ནེ་ཡང་ཅང་ཐབས་མེད་ཀ། ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་ཁྱོང་ཅེས་སི་ཕི་ཡ་མོལ་ཏེ། ང་ཞེ་ཨེ་པེགས་བོ་ཌི་ཕྱོགས་ནེ་ཏེ་ཟ་ནེ་ཧོམ་མི་ནིས་ཊར་ཏེ་དུན་ལ་ཟེར་པིན། རེ་ཛི་ཌེནཊ་སར་ཊི་ཕི་ཀེཊ་ཁྱོང་ཅེས་པོ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་ག་འདུག། ཞག་ཞིག་ཡིན་ན་ཆོག་ཡང་ཅེས་འདུག་ང་ཏང་། སི་རི་པི་ཨར་སི་ཡིན་འགྲོ། ཨི་ལེག་ཤན་ཅི་ག་ཡོད་འགྲོ་ང་ཏང་། ང་ནི་སི་ཊེཊ་སབ་ཇེཀྚ་ཡོད་ཀ་ཏེ་བོ་བེ་སིས་ཅོས་ཏེ་རེ་ཛི་ཌེནཊ་སར་ཊི་ཕི་ཀེཊ་བཏང་སྟེ་རི་ཀྲུཊ་མེནཊ་པྲོ་སེས་ཅོ་ཉན་ཅེས་ཡིན་ནོག། ཡང་ལ་སི་བསམ་པ་ཧྲུག་ཟེར་ཏེ་ཟེར། དེ་རིང་ཉེ་ཞ་ན་ཨན་ཨེམ་པློའིཌ་ཡུཐ། ཨེ་ཇུ་ཀེ་ཤན་ནི་བོ་ཌིས། ཨེ་པེགས་བོ་ཌི། སི་ཝིལ་སོ་སའི་ཊི། ང་ཏང་ཚང་མས་ཏེ་ཟ་ནེ་སྤང་བུ་ཏར་ནེ་ནང་བཞིན་ང་ཏང་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ཨི་ཀ་ཁྱབ་བསྒྲགས་ཅོས། དེ་རིང་ཨེམ་པི་ས་ཧབ་དང་པོ་ལེན་ཅེས་པོ་ང་ཏང་མུ་བ་རིག་ཞུ་ཏོ། མ་ལ་མོ་ཨིན་པི་ནི་ང་ལ་ཅོ་ལ། ད་དེ་རིང་ངས་ཏེ་བོ་ཡང་སྤང་བུ་དེ་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ལ། དེ་རིང་ཉེ་ཞ་རང་ཨི་རི་ཀྲུཊ་མེནཊ་ནེ་གཏོང་སའི་ཀ་ཁོང་ང་མ་ནེ་ཞག་ཀྱང་བཏང་ཨིན་འདུག། གོ་མ་རི་ཀྲུཊ་མེནཊ་པོ་རུལ་པོ་ཟུག་ཤིག་གོར་ཏེ་མ་ནེ་མ་ཅོས། རི་ཀྲུཊ་མེནཊ་པོ་རུལ་པོ་ཐ་རེ་མེ་རེ་ཅོས། སབ་ཨོར་ཌི་ནེཊ་སེ་ལེག་ཤན་ང་ཏང་ཅི་ག་ཅོ་ཅེས་ལ་ཁོང་ཡང་ཅི་ག་ཅོས། ཏེ་སྟིང་ནེ་དག་ས་ཌི་པཱརཊ་མེནཊ་རེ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 ་ཅོས་ཏེ་ཁོང་ཚིག་ནང་བཞིན་ཅིག་ཅོ་འདུག། འི་ཚང་མ་ཆོག་ཤེས་ཡ་ཅོ་ཉན་ཅེས་པིན་ང་ཏང་། ཅི་ཡ་གོར་ཅུག་སྟེ་ནོག་ཡོང་ང་ཏང་། དེ་རིང་ད་གལ་ཏེ་ཉེ་ཞ་རང་ངི་དོན་རྩ་བོ་ང་ཏང་དེ་རིང་འི་སྟིང་ནེ་ང་ཞེ་ཐུགས་རྗེ་ཆེ་ང་ཞེ་ཐུག་ཨིན་ལེ། ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་ཐུག་ཨིན། ཌིས་ཊྲིཀ་ཨེཌ་མི་ནི་སི་ཊྲེ་ཤན་ནང་ཐུག་ཨིན། ཨེལ་ཨེཆ་ཌི་སི་ཡང་ཐུག་ཨིན། ཁོང་ང་ཏང་དུས་ཚོད་ཅིག་བཏང་ཨིན་ང་ཏང་། གལ་ཏེ་ཏེ་དུས་ཚོད་རེ་ནང་ཨིན་ཡོད་མ་ཅོ་ན་དེ་ནི་ང་ཏང་ལ་དྭགས་སྒང་པོ་བིང་ཉེ་ཞ་ཆོག་ད། འི་ཟུག་ལས་ལ་མོ་ཞིག་ཀའོ་ཡུ་ཊི་ཁག་ཨིན་ནོག་ང་ཏང་། ཨེལ་ཨེཆ་ཌི་སི་ཟིམ་མེ་དཱ་རི་ཨིན་ནོག་ང་ཏང་། ཨི་ལེག་ཊེཌ་རི་པི་རེ་ཛེན་ཊེ་ཊིབ་ཁོང་ཟིམ་མེ་ཝ་རི་ཨིན་ནོག་ཡུ་ཆོ་ཅེས་སེ། ཏེ་བོ་ཆོ་ཨ་མེད་ན། ཏེ་བོ་ཅོ་ཁན་གུན་ལ་དགག་བྱ་བཏང་ཨ་ན། ཏེ་བོ་རྩོད་པ་ཚུགས་ཁན་གུན་ལ་ང་ཏང་དམ་བཞག་བཏང་ཨ་ན། པུ་ལིས་སི་བེར་ག་བཏང་ཅུག་ཨིན། ཇེལ་ལ་བཏང་ཨིན། ཀེས་ཨིན་ཟེར་ཨ་ན། ཁོ་རང་ཟིམ་མེ་ཝ་རི་བོ་མ་ཅོ་ཨ་ཅོ་ཁན་གུན་ལ་ང་ཏང་དགག་བྱ་བཏང་ཅེས་སེ་བརྩོན་འགྲུས་ཤིག་ཙོགས་ཤིག་ང་ཏང་མཐོང་འདུག། ཏེ་སང་ཁྱད་པར་སྤེ་ར་ཞིག་ཡང་མ་རེ་མེད་ཀྱག། དེ་རིང་ངས་ཏེ་བང་ཞུ། དེ་རིང་ངེ་ཞེ་པྲོ་ཊེསཊ་ཅོ་ཟ་རེ། ང་ཞེ་ཨེ་པེགས་བོ་ཌི་ང་ལ་ང་ཞེ་ཚོགས་སྐྱོད་ལ་ང་ཞེ་ཐག་བཅད་དེ། ང་ཞེ་ཕྱོགས་ནེ་ཨ་པིལ་ཅོས་པིན་ང་ཏང་ཙམ་ཞིག་སི་ཝིལ་སོ་སའི་ཊི་ཡུ་ནི་ཡན་ཚང་མ། དེ་རིང་ཚང་མས་ཉེ་ཞ་སཔོར་ཊ་བཏང་ཅེས་ཤོག་ཟེར་སྟིང་ནེ་ཡང་སོ་ཤལ་མི་ཌི་ཡའི་ནང་ཨི་བའི་ནང་ང་ཤིལ་ཐོག་ཅེས་ཟེར་བ་མི་འདྲ་མི་འདྲ་ཐབས་ཤིག་ཅོས་ཉེ་ཞ་སན་ཏེ་འདུག། དེ་རིང་ཧ་ཏི་པ་གཉིས་གསུམ་ཅིག་གི་ཨ་ན་ཅི་ག་ཅོས་སུ་འདུག་ལེ། ང་ཞེ་ཅི་ཡ་ཧ་ཏི་ཤོད་བབ་ཅོ་ཁྲེལ་ཟེར་ར་ངས་ཏེ་གུན་ལ། ཉི་མ་ཕེ་དེ་ཁྱོད་ཀྱི་ཧ་ཏི་བན་མི་ཅོ་ལ་དྭགས་སེ་གཏོང་སེ་ཐེ། ཁོང་ང་ཐ་ཕྲུ་གུ་མེད་ཀ། ཁོང་ནང་སིལ་ཀ་ནེ་ཕྲུ་གུ་ནོ་ཀ་རི་བོ་ཐོབ་པར་མེད་ཀ་ལེ། ཀ་ཁ་ནེ་ཁྱོད་ཀྱི་ཧ་ཏི་ཟོར་ཕོད། ཊེག་སི་ཡུ་ནི་ཡན་ནི་ཝའིས་ཅེར་མེན་ལ་ཡི་ཀོན་ཌེམ་ཅན། ཚང་མ་ལོག་སེ་ཐག་ཆོད་དེ་ཉེ་རང་ཊེག་སི་གུན་ཧྲུལ་ལ་ཟེར་ཀ་ནེ་ཅི་ཡ་ཟེར་ཏེ། ཉེ་རང་རྒྱུས་མི་རག། ཊེག་སི་ཡུ་ནི་ཡན་ལ་བར་དོ་ཡོང་ཟ་ནེ་ང་ཞེ་ཚང་མ་བིང་པིན་ང་ཏང་། དེ་རིང་ད་ཞི་བའི་ཐོག་ནེ་ཟེར་ནེ་ཁ་ཅིག་ཏེ་ན་ཏེ་དམ་བཞག་བཏང་ར། ཐོ་རེ་ང་ཞེ་རྡོ་བཏང་ཀ་རྡོ་སུ་བཏང་དེ་རིང་ཨི་ཟུག་ཞི་བའི་ཐོག་ནེ་ཟ་ཐུབ་ལེ་ང་ཏང་། དེ་གི་ནི་ཟེར་ར། ཐོ་རེ་ཚང་མ་བདེ་མ་མ་ཉན་ན་བེར་གང་བཏང་དགོས་ཟིན། དབང་བཟང་སྐོར་དགོས་ཟིན། ཤུགས་བཟང་སྐོར་དགོས་ཟིན། ད་ལྟའི་དུས་པེ་ཀ་ལེབ་ཏེ་ང་ཏང་། ཏེ་ཚང་མ་ངས་ཞུ་བ་ཕུལ་ལ། ང་ཞེ་ཨེ་པེགས་བོ་ཌི་ཨིན་འགྲོ། སི་ཝིལ་སོ་སའི་ཊི་ཨིན་འགྲོ། ང་ཞེ་རང་དོ་དེ་ཕེ་ཅོས་སེ་མན་ཐག་ཆོད་དེ། ལ་དྭགས་སི་ཕན་ཐོགས་སི་ཕེ་ཅི་ཅོ་དགོས་ན་ང་ཞེ་ཅོ་ཅེས། ཏེ་ན་ལོ་ཁྱེར་ན་ཉམ་པོ་མི་ཟ་ཚང་མ་ཡང་བསྐྱར་སྙིང་ནེ་མུ་བ་རིག་བ་ཅོས་ཏེ་རེ། ང་རེ་བ་རག་ཏེ་ནེ་ཨི་སྟིང་ནེ་ཡང་མོལ་ཀ་ནེ་ཏག་ངས་ཏེ་བོ་རིང་མོ་ཞིག་སོང་། ཏེ་ནེ་ཨི་ཀ་ཐོས་ངེད་ཅག་སི་ཊུ་ཌེནཊ་མང་པོ་ཞིག་ཛོམས་མ་ཛད་དེ་འདུག། ངེད་ཅག་དུ་ན་སྤེ་ར་བོར་དགོས་ཤེས་ངས་ཁ་ཚན་ཚར་ཏེ་ཕེ་ཆག་པ་ཛད་པ་ཏེ་མང་སེ་སོང་ཏེ་ན་ཚང་མ་ལ་ཐུགས་རྗེ་ཆེ་ཞུ་ལེ།